ଚୁଡ଼ି, ଚୁଡ଼ି ନେ ଗୋ ଚୁଡ଼ି। ଏ ଅଜା, କଣ ପାଇଁ ଏତେ ପାଟି କରୁଛ ମା? ଏ ବୁଆ, ପାଟି ନାଇଁ କଲେ ଶୁନବ କେନ୍ତା କରି? ହେଲେ ଅଜା, କଣ ଚୁଡ଼ି ଆଣିଛ? ହଏ। ତାହେଲେ ଦେଖଉନା। ଦେଖବୁ? ହଁ। ହେଲେ ମୋର ବଚକା ଟିକେ ଉତରାବାକେ ପଡବା। ତାହେଲେ ଠିକ ଅଛି ଗୋ, ହଉ, ଅଜା। ଆ ଉତରା ଟିକେ ଆ। ଏକ ନମ୍ବର, ଏକ ନମ୍ବର ନାଚୁଛେ ରେ ବୁଆ, ଏକ ନମ୍ବର ଅଛେ। ହେଲେ ଅଜା, ତମକୁ ତ ଆମ ଏ ଶବରପଲ୍ଲୀରେ କେବେ ବି ଦେଖି ନଥିଲୁ। ହଏ ଗୋ, ଏଟା ନୂଆ କରାଇଛେ ମୁଇଁ। ସତରେ? ହଏ। ହେଲେ ଅଜା, ଆମେ ମାନେ ନା ତମ ପରିଚୟ ଶୁଣିବାକୁ ଚାହୁଁଛୁ। ମୋର ପରିଚୟ ଶୁନବୁ? ହଁ। ଶୁନ ହେନ୍ତା ହେଲେ, ମୋର ନାଁ ହଉଛେ ଲଦା ପଟକା। ଛି ରେ। ହଏ। ମା, ଇଟା କେନ୍ତା ନାଁ ଗୋ? ହେନ୍ତା କାଣା ହେଲା? ଆର୍ ମୋର୍ ଘର୍ ହଉଛେ ଛତିଶଗଡ଼ ଦେଭୋଗ ବ୍ଲକ ବରକାନୀ। ହବା ମା। ହଏ। ହଁ। ହେଲେ ମୋର୍ ପରିଚୟ ତ ଶୁନଲୁ, ଏବେ ତୋର୍ ପରିଚୟ ଦେଲେ ଟିକେ ଭଲ୍ ହେତା। ଏ ଅଜା, ତମେ କଣ ଦେଖିପାରୁନା? ଏଇଠି ଆମେ ଚାରି ଭଉଣୀ ଅଛୁ। ହଏ। ପ୍ରଥମେ କାହାକୁ ପଚାରିବ ଯେ ପଚାରି ନିଅ ମା। ଠିକ୍ ଅଛେ। ଇଟାକେ କହେସନ୍ ନୂଆଖାଇର ବମ୍ପର ଅଫର। ଜିଓ ସିନା 1.5 GB କେ 200 କି 300 ଟଙ୍କା କରିଦେଲା। ହେଲେ ଇ କାଁ ବଏଲା? ଏ ଅଜା, ଆମେ ଚାର୍ ଚାରଟା ମାଲ ଅଛୁ। କାକେ ପଟାବ ଯେ ପଟା ହୋ। ହେଲେ ଲାଗି ପଡି କର ଗୋଟେ ଭିତରେ ସେଟିଂ କରବି। ସେଟିଂ ଯଦି ହେଲା, ହଁ, ବୃନ୍ଦାବନର ଲୋକକେ କହି କରି ବିହା ବୁହି ବି କରି ମାଗବି। ରାଣୀ ହୋ କି ଛାଁଡ଼ବି ହୋ, କାଣୀ ହୋ କି ଛୋଟି ହୋ, ଚଲବା। ହଁ, କେନ୍ ବାଟୁ ଆରମ୍ଭ କରସି? ଏ ବୁଆ, ଦେଖ ତ, ଏ ବୁଆ ବାଟିଛେ ରେ ବୁଆ। ଏ ଧନ, ଏ ନନି, ହୋ ଗୋ, ଏ ଲଟଗନା, ବୁଆ, ଏନେ ଛୋଟେ ଆ। ଆ, ବୁଆ, ଦେଖ ତ ନାଇଁ ଆସବାର। ଲାଗୁଛେ ନନି ଲଟଗନାକେ ମୁଇଁ ବି ଟିକେ ଲଟକବାକେ ପଡ଼ବା, ଆରେ ହଁ। ହେଲା, ହେଲା ମା, ଶାନ୍ତି ହୁଅ, ହେଲା, ହେଲା, ଶାନ୍ତି ହୁଅ। ତମେ କାଲି ସୁନ୍ଦରୀ ଆଏସ କି କାଲା ସୁନ୍ଦର ଆଏସ, ହେଲେ ବି ଶାନ୍ତି ହୁଅ, ହେଲା। ହେଲେ ଧନ, ଏ ନନି, ଏ ବୁଆ, କେଁ ହେଲା ରେ? କେନ୍ ପାଡ଼ି ପୁଡ଼ା ଦେଲ କି? ପଲଉଛେ ରେ ବୁଆ। ନନି, ହେଁ? କେନ୍ତା ହଉଛେ ରେ? ଏତାକେ ପାନିଆ ଝାଡ଼ା ଛିଁଲା ପରା। ନନି, କାଁ ହେଲା ଯେ ଫାପରିଆ ଝୁଞ୍ଜିରି ହଉଛୁ ରେ? ନାଇଁ ମା। ନାଇଁ ମା। ହେଲେ ନନି, ହଁ। ତୋର ନାଁ ଟିକେ କହିବୁ କେଁ ରେ? ମୋର୍ ନାଁ ଶୁନବ? ମୋର୍ ନାଁ ହଉଛେ ଚୁମକି ଗୋ। ହେଁ? ଚୁମକି। ହଁ। କାକେ ଚୁମତା ରେ ବୁଆ? ଚୁମତି ବୋଲୁଛେ, ଚୁମ ହେନ୍ତା ହେଲେ ଆ। ଚୁମତୁ କେଁ? ନାଇଁ ଗୋ। କେଁଟା ସେ? ମୁଇଁ କାହାକେ ନାଇଁ ଚୁମେ ମା। ଏବେ କହିଲୁ ଚୁମତି ବୋଲି କରି। ନାଇଁ, ନାଇଁ। ମୁଇଁ ଯେ ରେଡି ହେଇଥିଲି ନା ଚୁମବି ବୋଇଲା କେ। ନାଇଁ ଗୋ ଅଜା। ହଁ, ଓ। ତମର କାନଟା ବୋଧେ ଫୁଟି ଯାଇଥିବା। କେନ୍ତା ଏ? ମୋର୍ ନାଁ ହଉଛେ ଚୁମକି। ଓହୋ, ଇଟା ସେ ଚମକି ରାଧା ଏ। ଏଟାକେ ଡନ୍ନାଟେ ନେବାକେ ପଡ଼ବା। ଏ ନନି ଚୁମକି। ଏ ବୁଆ, ତୋକେ ନାଇଁ ପାରେ ବୁଆ, ଯା। ହଏ, ଦେଖ ତ ବୁଆ, କେନ୍ତା ପୁରା ସେ ପାନିଆ ଝାଡ଼ା ଛିଙ୍ଗ୍‌ଲା ପରା କରୁଛେ। ଯା ରେ, ବାଏ। ଭଲେ ପଲାଲା ବୁଆ। ଯେନ୍ ତଡ଼େ ଫାପରି ଆର୍ ଝୁଞ୍ଜିରି ହଉଛେ, ଡଗେଇ ଦେଲେ ତ ଚିଙ୍ଗଡ଼ି ମାଛ୍ ଫଡ଼ଫଡ଼ଲା ପରା ଫଡ଼ଫଡ଼ି ଯିବାଟା ନା। ଆର୍ ପଟେକେ ଦେଖସି, ଏ ବୁଆ, ଇ ଲିଟି ବୁଟା ଖୁଟା ଦେଇ ଦେଇକରି ପୁରା ସେଟ୍ ହେଇଗଲା ନା। ଜୟ କଳାହାଣ୍ଡି, ଏ ବୁଆ, ଏ ଧନ, ଏ ନନି, ହଏ ଗୋ, ଏ ଗୋଲା ଫୁଲବାଣୀ ପଟା। ଆ, ନାଇଁ ଆସୁ। କାଁ ହେଲା, ୟୁଟ୍ୟୁବ ବାଲାକେ ଚପକିଥିବୁ ନା କାଁ? ହେଁ, ବୃନ୍ଦା ବାହାତି କେତେ ପିଲା ଖାଲି ଅଛନ୍, କାକେ ଗୋଟେ ବି ନାଇଁ। ଆ, ନାଇଁ ଆସୁ। ଏତାକେ ବି ପାଖେ ଯିବାକେ ପଡ଼ବା। ଇଟା ଏକ ନମ୍ବର ଅଛେ। ନନି। ହେଲେ ଏ ଅଜା। ଓ। ମତେ କଣ ପାଇଁ ଡାକିଲ? ତୋକେ କେଁ କାଜେ ଡାକଲି? ହଁ। ମୁଇଁ ବଚକାତି ଗୋଟେ ବଚକାକେ ଆନିକରି ଦେଖିଥିଲି, ହେଟା ଦେଖମୁ ବୋଲି କରି ଡାକଲି। ସତେ କି ଗୋ? ହଏ। ହେଲେ ଏ ଅଜା। ଓ। କାଣା ହେଇଛେ ଗୋ ତୁମର ବଚକା ନ? ମୋର ବଚକା? ହଁ। ଠିକ ଅଛେ, ମୋର ବଚକାଟା ଦେଖେଇ ଦଉଛେ ନନି, ହେଲେ। ହଁ। ମୋର ବଚକାଟା ଦେଖେଇ ଦେଲେ ବେଲେ ନେକେ ତୋର ପରିଚୟ ଟିକେ ମକେ ଦେଖବୁ, ହେଲା? ତାହେଲେ ଠିକ ଅଛେ ଗୋ। ହଁ। ହେଲେ ଦେଖ ରେ ନନି, ମୁଇଁ କେଁଟା ଆନିଛେଁ ଯେ। ହଁ। ଆରେ ରକମ ରକମ ଚୁଡ଼ି ମୁଇଁ ଆନିଛେଁ ଗୋ ଧାଙ୍ଗରୀ। ଶସ୍ତା କରିଦେମି ତୁମ ଚେହେରା ଦେଖି କରି। ଆରେ ଚିପାଟା କି ଢିଲା ନେବୁ କହ ଗୋ ଧାଙ୍ଗରୀ। ଚୁଡ଼ିବାଲା ମୁଇଁ ବିକି ଆନିଛେଁ, ତୁମେ ନିଅ ଗୋ ବାଛି କରି। ରକମ ରକମ ଚୁଡ଼ି ମୁଇଁ ଆନିଛେଁ ଗୋ ଧାଙ୍ଗରୀ। ଶସ୍ତା କରିଦେମି ତୁମ ଚେହେରା ଦେଖି କରି। ରକମ ରକମ ଚୁଡ଼ି ମୁଇଁ ଆନିଛେଁ ଗୋ ଧାଙ୍ଗରୀ। ଶସ୍ତା କରିଦେମି ତୁମ ଚେହେରା ଦେଖି କରି। ଚିପାଟା କି ଢିଲା ନେବୁ କହ ଗୋ ଧାଙ୍ଗରୀ। ଚୁଡ଼ିବାଲା ମୁଇଁ ବିକି ଆନିଛେଁ, ଚୁଡ଼ିବାଲା ମୁଇଁ ବିକି ଆନିଛେଁ, ତୁମେ ନିଅ ଗୋ ବାଛି କରି। ଚୁଡ଼ିବାଲା ମୁଇଁ ବିକି ଆନିଛେଁ, ତୁମେ ନିଅ ଗୋ, ତୁମେ ନିଅ ଗୋ ବାଛି କରି। ଦେଖଲୁ? ହଁ। କେନ୍ତା କେନ୍ତା ଆନିଛେ ଯେ। ଏ ଅଜା। ଓ। ମତେ ଦେବନି କି? ନେବି ହେଲା। ହଁ। ସିଓର। ତୋକେ ଦେବି ବି ଆର୍ ନେବି ବି ହେଲା। ମୁଇଁ ଦେବି, ତୁଇ ନେବୁ। ତୁଇ ଦେବୁ, ମୁଇଁ ନେବି। ହେଲେ ତୋର ନାଁ ଟିକେ କହ ରେ ଧନ। ମୋ ନାଁ ଶୁଣିବ? ଏ ଅଜା। ଓ। ମୋ ନାଁ ହଉଛି ବର୍ଷା ଗୋ। ହେଁ? ବର୍ଷା। ଇ ବୃନ୍ଦା ବାହାର ଗାଁର ଲୋକ ଭକୁଆଟା ମାନେ କେଁ? ହେଁ? ନାଇଁ, ମାନେ ଭକୁଆଟା ମାନେ ଭାବଲୁ କି ହୋ? ଏ ମାନେ ଭକୁଆଟା ନାଇଁ ସେ, କେନ ବର୍ଷା ହଉଛେ ଯେ ବର୍ଷା ହଉଛେ ବୋଲଛୁ? ମୋର୍ ନାଁ ବର୍ଷା। ଓହ, ତାର ନାଁ ବର୍ଷା। ନନି ବର୍ଷା। ହଁ। ମୋର୍ ଭାଇ ମାନକେ ଆର୍ ବେଶୀ ନାଇଁ ତରସା। ହଁ। ତୋର୍ ଗାଲ୍ ଦୁଇଟା ହେଇଛେ ଅର୍ସା। ଆର୍ ତୋକେ ଦେଖିକରି ଭାତ ଖାଇଲା ବେଲେ ଯିବା ବଡ଼ ବଡ଼ ଦୁଇ ଗର୍ସା। ନନି ବର୍ଷା। ହଁ। ତୋର୍ ବଚକା ପାଣା ଧରି କରି ସରସା। ତାହେଲେ ବାଏ ଅଜା। ବାଏ। I love you. ଭଲ୍ ଲାଗୁଥିଲା ହୋ। ବାକି ଚାରଟା ମାଲ୍ ଅଛନ୍, ଚାରଟା ମାଲ୍‌କେ ଦେଖବାକେ ପଡ଼ବା ନା। ତାର୍ କଥା କି, ଏ ବୁଆ, ଶୁକଲି ଭେଣି। ଏ ବୁଆ ଗୋ, ଦେଖ ତ, ଏ ବୁଆ, ଇଟା ହଉଛେ ମୋର୍ ଦେଶୀ କୁକୁଡ଼ା ଏ। ଦେଶୀ କୁକୁଡ଼ା ଝୋଲ୍ ଟିକେ ସୁରପୁଟି ପୁଟି ଖାବାର୍ ଥି ମଜା ଅଲଗା ଅଛେ। ଏ ନନି, ଓଏ ଗୋ, ଏ ଶୁକଲି ଭେଣି। ସତ୍ କେ ସତ୍ ନା ହୋ, ପୁରା ଶୁଖି ଗଲା ନା, ଆର୍ କିଛି ନାଇଁ ନା। ହେଲେ ଏତାକେ ଟିକେ ପ୍ୟାର୍ ସେ ଡାକବାକେ ପଡ଼ବା କୁକୁରା ଏ। ए चाँद मेरी बाहों में आ जाओ। मुझको तड़पा तड़पा के न जाओ। मेरा दिल, मेरा प्यार को मत ठुकराओ। ଏ ଅଜା! ଏ ଅଜା! हे प्रभु, हे हरि राम जगन्नाथ प्रेमानंद स्वामी, ये क्या हुआ? नहीं, नहीं, ये क्या हुआ? 2020-21 ଥି ଗଲା କରୋନା ମହାମାରୀ, ଆର୍ ବୃନ୍ଦାବାହାଲ ଗାଁ ଥି ଆସିକରି ଆମର୍ ନନି ପିଲା ଗୋଟେ ଦେଲା ଅଣ୍ଡା ପାରି। କାଏଁ ଅଣ୍ଡା ରେ ବୁଆ ଇଟା? ହଁ, ମାତର ହିଟି ପଡଲା ଏ। ନନି, ଇଟା ତୋରଟା କେ ହିଟି ପଡଲା ଯେ? ଏ ନନି, ତୋରଟା କେଁ ହିଟି ପଡଲା ଇଟା? ଓଏ, ଓଏ, ଶୁକଲି ଭେଣି। ଓଏ। ଏ! ତୋରଟା ହିଟି ପଡଲା। କାଟା? ତୋରଟା। କାଟା? ଅଣ୍ଡା ପର ଦିଶୁଛେ। ନାଇଁ ଗୋ ଅଜା, ହଁ? ଇଟା ମୋରଟା ନାଇଁ ସେ। କାଟା ସେ? କିଏ ଜାନବା, ମୁଇଁ କେନ୍ତା କରି ଜାନବି? ପୁରା ଗୋଲ ଗୋଲ। ହେ ଅଜା। ଇଟା ତ ଟେଣକ ଅଣ୍ଡା ଏନ୍ତି ଦିଶୁଛେ ଗୋ। ଟେଣକ ଅଣ୍ଡା? ହଁ। ମାତର ତୋର ଗୁଡ଼ାରୁ ହିଟି ପଡଲା ହୋ। ନାଇଁ ତ। ହେଁ? ହେଲେ ଅଜା। ମୁଁ ନା, ହଁ, ତୁମକୁ କିଛି କହିବାକୁ ଚାହେଁ। ହଁ, ଠିକ ଅଛି, କହ ହେଲେ। ହେଲେ ଅଜା। ମତେ ନା, ହଁ, ତୁମ ପାଖକୁ ଯିବାକୁ ପଡିବ। ଇ ବୁଆ, ସିଗ୍ନାଲ ଅଲଗା ବାଟେ ବତଉଛେ ରେ ବୁଆ। କଣ ଯିବି? ଆ, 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 ଆ। ଏ ଅଜା, ତମେ ନା ଆଜି ଦେଖିବାକୁ ଭାରି ସୁନ୍ଦର ଲାଗୁଛ। ଏକଦମ କଡ଼। ହେଲେ ଅଜା, ଆଉ ଜାଣିଛ, ତୁମକୁ ଦେଖିଲା ପରଠାରୁ ନା ମୋ ଛାତି ଭିତରଟା ନା କଣ ଗୋଟେ ହେଇଯାଉଛି। ଅଜା, ମୋର୍ ଛାତି ଭିତରଟା ନା ଧା, ଧା, ଧା କେ ଯାଉଛେ। ମୋକେ ଏକା ସଙ୍ଗେ ମ୍ୟାଲେରିଆ, ଜଣ୍ଡିସ୍, ଟାଇଫଏଡ୍ ସବୁ ହେଇଗଲା ରେ। ହେଲେ ଅଜା। ଓ। ଜାନିଛ? ହଁ। ମୁଁ ନା ଆଉ ଗୋଟେ କଥା କହିବା ଭୁଲି ଯାଇଥିଲି। କେନ୍ଟା କହିବୁ ରେ ବୁଆ? କଣ ଶୁଣିବା? ହଁ। ଏ ଅଜା! ଇ ମା ଚେହେରାରେ ଅଛେ ଗୋ ଯାଦୁ। ନୂଆଖାଇ ପରା ଦିନେ ତୁଇ ପାଏନ୍ ନାଇଁ ଗାଧୁ। ଥରେ ଦେଖିଦେଲେ ଅଜା ଗୋ ଭୁଲି ନାଇଁ ପାରୁ। ହଏ। ଅଜା! ଇ ମା ଚେହେରାରେ ଅଛେ ଗୋ ଯାଦୁ, ଇ ମା ଚେହେରାରେ ଅଛେ ଗୋ ଯାଦୁ। ଥରେ ଦେଖିଦେଲେ ଅଜା ଗୋ ଭୁଲି ନାଇଁ ପାରୁ। ଥରେ ଦେଖିଦେଲେ ଅଜା ଗୋ ଭୁଲି ନାଇଁ ପାରୁ। ଦେଉଛେ ଇଶାରା ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋ ଚେହେରା। ଦେଉଛେ ଇଶାରା ଏ ମୋର୍ ବାଉରା, ଝୁରି ହେଉଥିବୁ ଦେଖି ମୋ ଚେହେରା। ଏତେ ଦିନ ଭିତରେ ରହିଯିବି ଜାନିଥିବୁ। ଏ ଭୁସ୍କା। ଓ ହରି। ଇ ମୋ ଚେହେରାରେ ଅଛେ ଗୋ ଯାଦୁ, ଇ ମୋ ଚେହେରାରେ ଅଛେ ଗୋ ଯାଦୁ, ଯାଦୁ, ଯାଦୁ। ଥରେ ଦେଖିଦେଲେ ଅଜା ଗୋ ଭୁଲି ନାଇଁ ପାରୁ। ଥରେ ଦେଖିଦେଲେ ଅଜା ଗୋ ଭୁଲି ନାଇଁ ପାରୁ। ଏକ ନମ୍ବର। ହେଲୋ ନନୀ। ୱାଓ। ତୋର ନାଁ ଟିକେ କହ ରେ ଧନ। ମୋ ନାଁ ହେଲା, ହଁ, ଟିକି। ଟିକି? ହଁ। ଆର୍ ମୁଇଁ ବି ଆନିଛେ ଚୁଡ଼ି ବିକି। ସତରେ? ଦେମି ତୋର ହାତକେ ଧରେ ଢୁକି, କହେବୁ ଦୁଖଲା କି ନାଇଁ ଦୁଖି। ହେଲେ ଧନ, ତମର ସାଙ୍ଗେ ପଛେ ମିଲମା ଗୋ। ଓକେ। Bye bye. Bye. ଭଲ୍ ଲାଗଲା ହୋ, ହାଡ଼ ଖତରଲା ପରା। ଏ ବୁଆ, ଇଟା କାମ ରଜନୀଗନ୍ଧା ଗଜନୀଗନ୍ଧା ରେ ବୁଆ। ଏ ଧନ, ଓଏ ସୁନ୍ଦରୀ, ଓଏ, ଆରେ ଧନ, ନାଇଁ ଆସୁ, ମୁଇଁ ଯିବି, ହେଁ? କି ବୃନ୍ଦା ବାହାରର ଭାଇମନକେ ପଠାବି? ମୁଇଁ ଯିବି। ଠିକ୍ ଅଛେ, ଆସୁଛେ। କେ ହେଲା? ବୁଆ, ଯା ହଉ, ଚୁମି ଚୁମି କରି ଲାଲ କରିଦେଲି ତାର ଗାଲକେ। ଇ ମା। କେ ହେଲା ମା? ହେ ଅଜା। ଆଉ। ଏମିତି କଥା ମା କାହିଁକି କଣ ପାଇଁ କହିଅଛ? ଏ ବୁଆ। ଏ। ଓ। ଯାହା ବି ସ୍ୱପ୍ନ ସୁଦ୍ଧା ଭାବିଅଛ ନା। ହଁ। ଏ ବୁଢ଼ା ଚନ୍ଦା ମୁଡ଼ା। ଏ ବୁଆ, ବୁଢ଼ା ନାଇଁ ବଲ, ମକେ କେନ୍ ବାଲ ଚନ୍ଦା ହେଇଛେ। ଏ। ଓ। ବାଲ ଚନ୍ଦା ହେଇନି ସତ କଥା। ହଁ। ଦେଖି ପାରୁଛୁ? ହଁ। ତୋ ବାଲ ଗୁଡାକ ପାଚି ଗଲାଣି ମା। ଏ ବୁଆ। ଅଳ୍ପ ଦିନ ପରେ ଚନ୍ଦା ହେଇଯିବ। ଇ ପାଚଲାଟାକେ ମନ ନାଇଁ କରବାର। ନାଇଁ, ନାଇଁ। ପଚାଟା ହେନ୍ତା ହେଲେ ମନ କରୁଛି। ଏ ଆଚ୍ଛା। ଓ। ଆଗ ବାଳ ପାଚେ, ହଁ। ତାପରେ ଯାଇକି ଚନ୍ଦା ହୁଏ ମା। ହଁ, ହଁ। ଠିକ ଅଛେ ନନୀ। ତୋକେ ଦେଖଲା କେ ତ ମକେ ପ୍ୟାର ହେଇଗଲା ରେ। ଏ ମା, ଏ ମା, ଏ ମା। ହଁ। ସତରେ ନା କଣ? ହଏ। ହେଲେ ଅଜା। ଓ। ମତେ ଭାଇଯାଏ କିଛି ହେଲେ ହେଇନି। ମକେ ହେଲା। ମତେ ହେଇନି ମା। ମକେ ହେଲା। ଏ। ଓ। ମତେ ହବା ପାଇଁ ନା। ହଁ। ଆଉ କିଛି ଦିନ ଲାଗିଯିବ ମା। ମକେ ହେଲା, ଶୁନ ହେନ୍ତା ହେଲେ କହି ଦଉଛେ। अरे पहली नजर में देख के गोरी, अरे पहली नजर में देख के गोरी, हो मुझे हो गया है प्यार। धन रे। हाँ। वो तेरा घर कहाँ है कह दे, मैं आऊंगा बार बार। तेरा घर कहाँ है कह दे, मैं आऊंगा बार बार। पहली नजर में देख के गोरी, पहली नजर में देख के गोरी, मुझे हो गया है प्यार। तेरा घर कहाँ है कह दे, मैं आऊंगा बार बार। घर कहाँ है कह दे, मैं आऊंगा, मैं आऊंगा बार बार। ଏ ଆଚ୍ଛା। ଆରେ। ବୁଆ। ଶୁଣୁନ କଣ ପାଇଁ ମା? ଆମର ଘର ଗାଏକେ ଗୋରସ ଦୁହିଲା ବେଲେ ବି ଲାତ ନାଇଁ ମାରେ ହୋ। ହଁ। ହେଇଥିବ ବୋଧେ। ହଁ। ଭାବିଲେ କଣ ମତେ ବୁଲା ଗାଈ ନା କଣ? ହଁ। ହେଲେ ଧନ। ନାଁଟା ଶୁଣିବ ମୋର? ହଁ, ଜଲଦି ଟିକେ କୁହ। ଏ ଅଜା। ଓ। ନାଁଟା ଶୁଣି ମୋର ଏଠୁ ଚାଲିଯିବା ହେଲା। ହଁ, ଠିକ ଅଛେ। ଯିବ ନା? ହଁ, ଯିବି। ମୋ ନାଁ ହଉଛି। ହଁ। ଏ ଅଜା। ଓ। ମୋ ନାଁ ହଉଛି ମାଲ। ତୋର ନାଁ ହଉଛେ ମାଲ। ତୁଇ ହଉଛୁ ବୁଢ଼ୀ ଛେଲ। ଏ ଅଜା। ଓ। ତମେ ସିନା ବୁଢ଼ା ହେଇଯାଇଛ। ହଁ। କଣ ମୁଁ ବି? ହଁ, ହଁ, ନାଇଁ, ନାଇଁ, ହେଲେ ଧନ, ହଁ। ସବୁ କଥା ଛାଡ଼ ରେ। ମୁଇଁ ଯେନ୍ କାମ ଲାଗି ଆସିଛେ, ସେ କାମ ବି କହୁଛେ, ମନ ଧ୍ୟାନ ଦେଇକରି ଶୁନ। ହଉ, ହଉ। ଆଚ୍ଛା, ନନୀ ମାନେ, ତମେ ତ ଚାରଟା ନନୀ ପିଲା ଅଛ। ଆସଲା ବେଲେ ଦେଖିଲି ଯେ ପାଞ୍ଚଟା ନନୀ ପିଲା ଥିଲ। ହଁ। ତମର ଭିତରେ ଯେନ୍ ସୁନ୍ଦରୀ ନନୀ ପିଲା ଗୋଟେ ଥିଲା, ସେ ନନୀ ପିଲା କିଏ, ତାର ପରିଚୟ ଟିକେ ଦିଅ। ଏ ଅଜା। ଓ। ସେ ହଉଛନ୍ତି ଆମ ଏ ଶବରପାଲିର ରାଜଜେମା। ରାଜଜେମା? ହଁ। ଆଚ୍ଛା, ତମର ସେ ରାଜଜେମାକେ ମୋର ଭଞ୍ଜା ସାଙ୍ଗେ ସେଟିଂ ହେଇପାରବା କେଁ? ନାଇଁ ଗୋ ଅଜା। କେଁ ହେଲା ଯେ? ଏ ଅଜା। ଓ। ଜାଣିଛ, ଆମ ଜେମା ନା ଦେଖିବାକୁ ଭାରି ସୁନ୍ଦର। ମୋର ଭଞ୍ଜା ବି ସୁନ୍ଦର। ମୋର ଭଞ୍ଜା ବି ବେଶୀ ସୁନ୍ଦର, ମାନେ। ହେଲେ ଅଜା। ଓ। ତମ ଭଣଜା ଦେଖିବାକୁ କଣ ସଲମାନ ଖାନ ପରି? ନାଇଁ, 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 ସଲମାନ ଖାନ ତ କିଛି ନାଇଁ ସେ। ତାର ଡେଣା ଜେଡ଼େ ଜେଡ଼େ, ପୁରା ଦେଖିଲେ ବେଲେ ପୁରା ହଲ୍ ପରା ହେଇଛେ, ପୁରା ହଲ୍ ପରା। ହେଲେ ଅଜା। ଓ। କେମିତି? ସେଟିଂ ହେବା? ନା, ନା। ହେଇପାରବା? ନାଇଁ ଗୋ ଅଜା, ହେଇପାରିବନି। ହେଇପାରିବ, ହେଇପାରିବ, ହେଇପାରିବ। ନା, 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 ହେଇପାରିବନି। ହଏ, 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 ହଏ। ହେଲେ, ଆସୁନ ଏ ବୁଢ଼ାକୁ ଧରିକି ପାଣିଟା ଦେଇଦେବା। କେଁ କରବ ରେ? ଭଲସେ ଦେବା। ଆସ ଲୋ ଆସ। ଏ ଅଜା। ଓ। ତୋ ଧୋତି ଖୋଲି ନଙ୍ଗଳ ହେବାକୁ ପଡ଼ିବ। ହେଁ? ହେଁ? ଦେଖିବା ଏଇନା। ନାଇଁ, ନାଇଁ, ନାଇଁ। ଏ ବୁଆ, ସେ କାମ ନାଇଁ କର। କାଲକେ ନୂଆ ଖାଇବାଟା ବୁଆ, ଛାଡ଼ ରେ, ରାଣୀ ମାନେ। ଆରେ ସାଙ୍ଗମାନେ, ହଁ। ସେଇ ଲୋକ ଜଣକ ଆସିଥିଲେ, ସେ କାହିଁକି ଉପରେ କହିଯାଉଛନ୍ତି ଲୋ? ଏ ଆପା। ତମେ ତାଙ୍କ ପରିଚୟ ପଚାରିଲ ତ? ହଁ, ହେଲେ ଆପା, ଜାଣିଛ, ସେ ଅଜା ନା ଚୁଡ଼ି ବିକିବା ବାହାନାରେ ତମ ପାଇଁ ବିବାହର ପ୍ରସ୍ତାବ ନେଇକି ଆସିଥିଲା। ଏ ମା, ମୋ ପାଇଁ ବିବାହର ପ୍ରସ୍ତାବ ନେଇ ଆସିଥିଲେ? ହଁ। ହେଲେ କାହା ସହିତ ଥିଲା? ତାଙ୍କ ଭଣଜା ସହିତ ଲୋ ଆପା। ତାଙ୍କ ଭଣଜା ସହିତ? ହଁ। କିନ୍ତୁ ତାଙ୍କ ଭଣଜାକୁ ମୁଁ ଜାଣିନି କି ଚିହ୍ନିନି। ଏମିତିରେ କଣ ବିବାହରେ ମୁଁ ରାଜି ହେଇଯିବି? ହେଲେ ଜାଣିଛ, ତାଙ୍କ ଭଣଜା ଦେଖିବାକୁ କେମିତି? କେମିତି କହୁଥିଲେ କି? ହାତୀ ପରି ଲୋ ଆପା। ଛି ରେ ମା! ମୁଁ କଣ ସେ ହାତୀ ପରି ମଣିଷ ସହିତ ବିବାହ କରିବି? ନା, ନା। ଜମାରୁ ନୁହଁ। ହ୍ୟାଲୋ। ଏ ସାଙ୍ଗ, ସେ ଲୋକ ଜଣକ ଏଠି ଚାଲିଗଲେ, ଯାହା ହେଇଛି ଭଲ ହେଇଛି। ଜାଣିଛ ଲୋ, ମୁଁ ସେଇ ପାଖରେ ଅପେକ୍ଷା କରିଥିଲି ନା। ସତରେ? ସେଇ ପାଖରେ ନା କେତେ ସୁନ୍ଦର ଭାବରେ କୋଇଲି ଗୁଡାକ କୁହୁ କୁହୁ ଲାଗୁଛନ୍ତି। ସତରେ? ଆଉ ଚଢ଼େଇ ଗୁଡାକ ଏତେ ସୁନ୍ଦର ଭାବରେ ଖେଳୁଛନ୍ତି ନା, ସତରେ ମୁଁ ବର୍ଣ୍ଣନା ମଧ୍ୟ କରିପାରୁନି। ହେଲେ ଆପା, ସେ କୋଇଲି ଗୁଡ଼ିକ କେମିତି ରାବୁଥିଲେ କଣ ଆମକୁ କହିବନି? ଶୁଣିବ, ସେ କେମିତି ରାବୁଥିଲେ? ଶୁଣିଲ ନା, ମୋ ତାନେ ତାନେ କୋଇଲି ମତେ କିପରି ରାବୁଛନ୍ତି? ନାଇଁ ଲୋ ଆପା, ଆମକୁ ତ କାଇଁ ଶୁଭା ଗଲାନି। ଶୁଣି ପାରିଲାନି? ନାଇଁ, ନାଇଁ। ଶୁଣିବ? ହଁ। ଏ ସଖୀ! ବଉଳା। ଏ ହେ, ଆହା, ସଖୀ ଲୋ ଶୁଣ ତ, କୁକୁ ତାନ ସଙ୍ଗୀତ, କୋଇଲି ଗାଏ ମଧୁରେ, ଏଇ ମଧୁର ବନରେ। ଏଇ ଫଗୁଣେ। ଏଇ ଫଗୁଣେ ମତେ 18 ଛୁଇଁଲା, ମନଟା ମୋର ଚହଲିଗଲା, ମନଟା ମୋର ଚହଲିଗଲା। ଏଇ ମଲୟେ, ଏଇ ମଲୟେ।